እምልብከ ኑ ትብል ዘንተ ወሚመ ነገሩከ ካልኣን? ወይቤሎ ጲላጦስ ኢተአምርኑ ከመ ብየ ሥልጣን እቅትልከ ወአሕዩከ? አውሥአ እግዚእ ኢየሱስ ወይቤሎ አልብከ ሥልጣን ላዕሌየ ለእመ ኢተውህበከ እምሰማይ። እስመ በእንተ ዝንቱ መጻእኩ ወበጻሕኩ ውስተ ዓለም ወበእንተዝ ተሠገውኩ እምሰብእ ወተትሕትኩ እትወለድ ወእትሐፀን። ወይቤሎ ጲላጦስ ንግረኒ ጽድቀ ቦኑ አንተ ንጉሠ አይሁድ? ወአውሥአ እግዚእ ኢየሱስ ወይቤሎ አንተ ትቤ ከመ አነ ንጉሠ አይሁድ? ወአንሰ ኢኮንኩ ንጉሠ አይሁድ ባሕቲቶሙ በቀል በእንተ ዘረሰየ ርእሶ ንጉሠ እንዘ ኢመጠኑ። ወቀርበ ሊቀ ካህናት ኀበ እግዚእ ኢየሱስ ወይቤሎ እመሰ ክርስቶስ አንተ ንግረነ ገሃደ። አውሥአ እግዚእ ኢየሱስ እወ አነ ክርስቶስ መድኃኔ ዓለም። ወይቤሎሙ ሊቀ ካህናት ለማኅበረ አይሁድ ኢትፍቅዱ እምይእዜ ሰማዕተ ሰማዕኩ አነ ጽርፈቶ ወአምነ በቃሉ ወሰመየ ርእሶ ክርስቶስሃ እግዚአብሔር ዘይመጽእ ለመድኃኒተ ዓለም። ወሠጠጠ ልብሶ ሊቀ ካህናት። ወሶቤሃ ሰሐብዎ አይሁድ ለእግዚእ ኢየሱስ ወአሰርዎ ድኅሪተ ወከደኑ ገጾ ወጸፍዑ መልታሕቶ ወይቤልዎ ተነበይ ለነ ክርስቶስ መኑ ጸፍዐከ መልታሕቴከ። ወውእቱሰ ኢያውሥኦሙ ወኢምንተኒ ወከርዕዎ ርእሶ በሕለት። ወእምዝ ቀሠፍዎ ዘባኖ በአስዋጥ ወኢተለዎ ዘይንእስ እምአርዳኢሁ። ወሶበ ርእየ ከመ እግዚእ ኢየሱስ ገብአ ውስተ እደዊሆሙ ለአይሁድ ጐየ እንዘ ይርዕድ። ወዝንቱ ግብሮሙ ለአይሁድ በሌሊተ ዓርብ ወብዙኅ ቍራ ለይእቲ ሌሊት። ወበጽሐ ህየ ስምዖን ኬፋ ወቦአ ዐጸደ መካን ወረከበ ፍሕመ ብቁጸ ወነበረ ህየ ይስሕን። ወይቤሉ አይሁድ እለ ሀለዉ ህየ ዝንቱ እምአርዳኢሁ ለናዝራዊ። ወሶበ ሰምዖሙ ጴጥሮስ መሐለ እንዘ ይብል አንሰ ኢየአምሮ ለውእቱ ብእሲ ወኢየአምር ነገረ ዘትብሉ። ወሖረ ስምዖን ኀበ ካልእ መካን ወረከብዎ ካልኣን እምአይሁድ ወይቤሉ በበይናቲሆሙ ዝንቱ አረጋዊ እምአርዳኢሁ ለገሊላዊ ውእቱ። ወክሕደ ካዕበ ወይቤሎ ኢየአምሮ ለዝ ብእሲ። ወእምዝ ሖረ እምህየ ኀበ ካልእ መካን ወርእየቶ አሐቲ ወለት እምአይሁድ ወትቤ ርኢክዎ ለዝ አረጋዊ ምስለ ዘሰመየ ርእሶ ንጉሠ። ወይቤ ስምዖን ኢየአምሮ። ወክሕደ ሠለስተ ጊዜ ወረገመ ርእሶ ከመ ዘኢየአምሮ ለእግዚእ ኢየሱስ። ወነቀወ ዶርሆ በይእቲ ሰዓት። ወተመይጠ እግዚእ ኢየሱስ ወርእዮ ለስምዖን ጴጥሮስ። ወተዘከረ ስምዖን ጴጥሮስ ነገሮ ለእግዚእ ኢየሱስ ዘይቤሎ እምቅድመ ይንቁ ዶርሆ ትክሕደኒ ሥልሰ። ወወፂኦ በከየ ብካየ መሪረ። ወተክዕወ እምኔሁ አንብዕ ብዙኅ ከመ ማይ ወይቤ አሌ ሊተ እስመ ወደቁ እምአርግየ ልዑል ዘተውህበኒ ሊተ። አሌ ሊተ እስመ ተፈለጥኩ እምኍልቈ 12 አርዳእ። አሌ ሊተ እስመ ኮንኩ ቢጸ ለአይሁድ። አሌ ሊተ እስመ ተሀጐልኩ እምሢመት ቅድስት። ወበውእቱ ጊዜ ኮኑ አይሁድ ይኴንንዎ ለእግዚእ ኢየሱስ በዘዚአሁ ኵነኔ ዕፁብ እስመ ኰነንዎ እምሴተ ሌሊት እስከ 3 ሰዓተ መዓልት። ወእምዝ አምጽኡ ልብሰ ሜላት እምአልባሰ ነገሥት ወአልበስዎ ለእግዚእነ። ወዓዲ አልበስዎ ላዕሌሁ ልብሰ አሮን ወወደዩ ዲበ ርእሱ አክሊለ ሦክ። ወሖሩ ኀበ መካን ዘሀለወት ውስቴታ ታቦተ ስምዕ ወነሥኡ አሐደ ዕፀ እምነ ዕፀው ዘይጸውሩ ቦቱ ታቦተ ወአበጥዎ ለብእሲ ዘይሰመይ ስምዖን ቀሬናዊ ወአጾርዎ ውእተ ዕፀ ወሖሩ ውስተ ገነት እንተ ሀለወት እምሀገረ አፍአ ዘትሰመይ ጎልጎታ። ወሀለወት ህየ ኰኵሕ መቃብሪሁ ለአዳም ይእቲ ዘአንበረ ሥጋሁ መልአከ እግዚአብሔር ውስቴታ። ወተከልዎ ህየ ለዕፀ መስቀል በማእከለ ምድር ከመ ይትፈጸም ቃለ ነቢይ ሙሴ ዘይቤ ትሬእይዎ ለመድኃኒትክሙ ስቁለ ቅድመ አዕይንቲክሙ። ወምክንያተ ልብሰ አሮን ዘአልበስዎ ለእግዚእነ ኢየሱስ ክርስቶስ ከመ ያፈልስ መንግሥተ ወክህነተ፣ ከመ ያፈልስ መንግሥተ ወክህነተ ወትንቢተ እምኔሆሙ ወይሁቦሙ ለካልኣን። ወሰቀልዎ ለእግዚእ ኢየሱስ ዲበ ውእቱ ዕፀ መስቀል። ወአምጽአ ጲላጦስ ሰሌዳ ዘዕፅ ወቀረጸ ውስቴቱ ዜናሁ ለእግዚእነ ኢየሱስ ክርስቶስ ወምክንያተ ሞቱ ወጸሐፈ በአንጻረ ርእሱ ዘይብል ዝንቱ ውእቱ ንጉሦሙ ለአይሁድ። ወይቤልዎ አይሁድ ለጲላጦስ ኢትጽሐፍ ከመዝ አላ ጸሐፍ እንዘ ትብል ከመ ውእቱ ይቤ ንጉሠ አይሁድ አነ። አውሥአ ጲላጦስ ዘይቤ ዘጸሐፍኩ ጸሐፍኩ። ዘውስተ ውእቱ ሰሌዳ ወጽሑፍ በጽርዕ ወዕብራይስጥ ወሮማይስጥ። ወምክንያተ ጽሕፈቱሰ በሠለስቱ ልሳናት እስመ ጲላጦስ ሮማዊ ውእቱ ወሄሮድስ ጽርዓዊ ወቀያፋ ሊቀ ካህናት ዘይእቲ ዓመት ዕብራዊ ውእቱ። ሣህሉ ወምሕረቱ የሀሉ ምስሌነ ለዓለመ ዓለም። ኮንኖ። አይዞን አይዞን ኪርያላይሶን። ኪርያላይሶን ኪርያላይሶን ኪርያላይሶን። ኪርያላይሶን ኪርያላይሶን ኖዲናይ። ኪርያላይሶን ኪርያላይሶን ታኦስና። ኪርያላይሶን ኪርያላይሶን ታኦስናይ። ኪርያላይሶን ኪርያላይሶን ማስያስና። ኪርያላይሶን ኪርያላይሶን ማስያስናይ። ኪርያላይሶን ኪርያላይሶን ኢየሱስናይ። ኪርያላይሶን ኪርያላይሶን ኢየሱስናይ። ኪርያላይሶን ኪርያላይሶን ክርስቶስናይ። ኪርያላይሶን ኪርያላይሶን ክርስቶስናይ። ኪርያላይሶን ኪርያላይሶን አማኑኤል። ኪርያላይሶን ኪርያላይሶን አማኑኤል ናይ። ኪርያላይሶን ኪርያላይሶን ትስሑታን። ኪርያላይሶን ኪርያላይሶን ትስሑጣናይ። ኪርያላይሶን ኪርያላይሶን ኪርያላይሶን። ኪርያላይሶን ኪርያላይሶን ኖዲናይ። ኪርያላይሶን ኪርያላይሶን ታኦስናይ። ኪርያላይሶን ኪርያላይሶን ማስያስናይ። ኪርያላይሶን ኪርያላይሶን ኢየሱስናይ። ኪርያላይሶን ኪርያላይሶን ክርስቶስናይ። ኪርያላይሶን ኪርያላይሶን አማኑኤልናይ። ኪርያላይሶን ኪርያላይሶን አማኑኤል። ኪርያላይሶን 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 ኪርያላይሶን። ኪርያላይሶን፣ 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 ኪርያላይሶን። እሰግድ ለከ ክርስቶስ ምስለ አቡሁ።